们的那个叫一元一啊，一元一三，一元一五，阿拉们的五三五。一元一要没比较。阿拉这龙没呀。对，我去。要，那你干哩个？五三五。那马吉个？朝面都三。没打算留北京吗？好，第二天睡不着吗？马吉罗。马吉罗呢？那个上面那个好大嘛，没有铺包。有包。一两年那皮包包的。好，谢谢。那个，你打我明年那个要的，好了。OK。跟那个龙的不得比，没有铺的，只能也睡不着，马吉罗。做哪家的？乌鸡乌里多鸡多里，苦阿妈。你哩，你妈哩，阿帮我没个老毛路，只能弄些这样子。叫不让人来，为个几多回啊？叫不让哪里？该叫不让人来，只能买点人来包包来不买。好比包包，包包要哪哪里呢？哎，包包嘛，苗皮包嘞。苗皮包嘞。大家互相嘛，苗狗水路，苗手嘞的。马路。马路啊。苗狗水，苗手嘞。记得马路。哪个方面啊？喏。该，阿里个里个。包包上。妈。对呀，我啥意思嘛？跑到跑，对呀对呀，我们跑到不要，他今年不要嘛，对路，今年不要，不老搬家去了，对的嘛，他对路今年不要嘛的，对路啊，住下来有啥？不老去的搬家，对的嘛，就这嘛的，嘛别的，家别的不，啊咯，今年不要嘛，哈，我嘛跑死的，我们啥意思没来的啊？是吧？跑的，下周的，好了不？下周的嘛。好的，马路哪路？这里有啊。没得事，你爸爸呗。那不咱们不得了嘛？这里一个没看到你。吹干了一个。不老吹干了，没了呢。哎，没了没了，你们钱到了。你到，哎，这长那长都长，里长外长，超长宽的长，斜长五长，三长。得到哈。啊，几家不？给，得到。这家发出来了。好比，哎呦，公安局，过几个来苏家庄的，看见？哎呦，公安局，听没了？好。哎呦，罗伯林的大哥，本来查了吧？马路本来查了，来嘞。哎。จโนก็ซ้ายอโพสิยาเนี่ยกูจโนกระโดดไล่ตาบ่เนาะพี่จโนอโพก็ช่วยเอาไงพี่พี่ก็ช่วยเอาไงอูจีก็อ๋อบ้องตองตาช่วยกันเลยซ้อมมาท่าได้แต่เอซอดไอ้บะนะจ้องซอดจ้องบะนะจโนซ้ายปะเนี่ยชะไล่ตาบ่เค้าเนี่ยซ้อมไงซ้ายก็ทุมาดีมาโอเคซะตัวก็กะเน่นี่ล่ะอ๋อซะตัวซ้ายปะเนี่ยปะเน่ชะล่ะปะเน่ชะอะตอมิตีล่ะบ่เต็มคุณน่ะตอมิอะล่ะอจอช่ออยู่มั้ยชีเด้ตะแกเล่ติยออกอนปัดละเต้กองอ่ะชิมาเด้ไก่ปะเน่ชะไล่ดาสุรดาไซตะมะสิเบร้อมมาจนมาเผาะป่าวเนาะครับไก่จนตีเมกวยชิครับพี่ไซเน่ตูออูจีเนี่ยอดอเนี่ยยังกร้อมมาครับพี่มาโลเล่ลุเมยเด้โดมาริยาเนเน่ลิอายุไซไปมาเนาะไก่เอรกวยชิครับดาบีหน้าท้องเนี่ยปริตเญมาลุမျိုးတွေပါဟုတ်တယ်ဘုရားဘာသာမြန်မာလူမျိုးပါเนาะเอรซอมิงကဒီနေ့ညဘလို့တီးมาနေလို့မေးရင်မြန်မာလူမျိုးဆိုတော့မြန်မာထမင်းဝိုင်းမှာထမင်းစားတယ်လို့ပဲဘယ်လိုမြန်မာလူမျိုးတွေကမြန်မာထမင်းဝိုင်းမှာထမင်းစားတော့ကိုယ့်ထက်ကြီးတဲ့သူပါရင်ဘလို့စားဇွန်းနဲ့ခောက်ပြီးစားတယ်ဘာလို့ဇွန်းနဲ့ခောက်မှာလဲဘယ်လိုကိုယ့်ထက်ကြီးတဲ့လူပါဇွန်းနဲ့မခောက်ဘူးဘယ်လိုတင်းကျုံနဲ့ပါတယ်မလာခဲ့နဲ့မလာခဲ့နဲ့သူပတ်တယ်ပါအခုတော့ဖြစ်မှာပေါ့ဟာအဲ့ဒီအူချာပြီးမှစားရတဲ့ကွာချင်းအူချာရတော့သူတို့အသက်ကြီးရတော့ဖတ်ကြီးတယ်လိုက်တာသူတို့မနာကျင်ကွာခေါင်းနဲ့နှစ်ဖူးခွက်သူခောက်ပလိုက်ကိုယ်နဲ့မစားရတော့ကိုယ်ပဲဖတ်တယ်အများကြီးစားတော့အဲ့ဒါဆိုကလေးတွေကမှတ်သွားမယ်ကလေးတွေခဲတာခဲရမယ်ဘာလို့ပြောတာလဲနော်ကဲအူချာပြီးမှစားရင်ငေးမကြည့်ဘူးဟုတ်ပြီခေါင်းလေးလောက်အောင်မယ်မိကြီးများဘာကြီးများရှိသေးတယ်ဦးကြီးများအတော်များရှိသေးတယ်ညီမလေးတွေခဏလေးတော့သိခံပေးပါနော်ဟုတ်ကဲ့ကဲဦးချမှာပြလို့ကွာချင်းကဝါခင်နာပါဟုတ်ပြီကိုပေါစီကဒီလိုတိတိမှကျွန်တော်ညီမလေးတွေဆိုပြပေးခင်ဗျာဟုတ်ပြီနားတော်ကြည့်ရဟေးကိုင်းကိုင်းကိုင်းရမောင်တော့ညံ့ညံ့ရမောင်တော့ညံ့ညံ့ရမောင်တော့စိတ်စိတ်စိတ်メントルシノリバロ
ไม่เอาหรอกว่ะบาล่ะจริงๆว่าตัวมาเมนูลุชินเราเนี่ยชีเอาลุเตยกองนี่ลุเทนน่ะเมนูบ้าดิมาดิเนี่ยตบบ่าวล่ะเนี่ยบ่าวเหรอเมียตีมาตีมาเมียตีมาไม่ตีเลยเป็ดสวยพี่บ่าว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 
ကိုဇော်မင်းလေးကိုဇော်မင်းလေးတာတာမင်းကလည်းဘုံကကပြဆက်နေတယ်အထူးပါလားသူလေစေညာသုံးတာဒါမှမရှိအောင်လို့ကိုဇော်မင်းလေးကိုဇော်မင်းလေးသူဝိုင်းစုခံတဲ့ကလာလို့သိဟောမင်းကြီးလားယက်ဆာမင်းမိုက်လိုက်လားယက်အဲဟုတ်ပါလားယက်ဘောင်းမင်းနဲ့မနေ့ကမနိုင်ငံကြပြန်လာကြက်ပါနေတယ်အဲနိုင်ငံကြတဲ့ဝိုင်းရနာနိုင်ငံကြလာလား ဝန်စုခံတဲ့ကလာလို့သိကိုစုံမင်းကိုချစ်နေတာချစ်သူဝေကပါမတေဟုတ်ပါလားကိုစုံမင်းရဲ့မေတ္တာကိုမယ်လိုဒီကမရလို့ဘူးဘာသူငိုးနေတယ်မယ်လိုဒီမယ်လိုဒီဟောတော်တော်တော်စီရောဘာကြီးဟမ်ကြားလို့လည်းနှက်ပြလိုက်ပါအပြောပါမယ်လိုဒီမမူနဲ့ဆိုမရလက်ကြရင်လာခဲ့မယ်လက်ကြရင်လာခဲ့မယ်တဲ့မောင်းဆယ်မယ်လိုဒီဘာဘာသူလက်ရှိကိုသူ့အမေမားခဲ့ရတာသူ့အမေကဘယ်သူတို့မောင်းဆယ်နဲ့ ကိုယ်တော်မောင်းဆယ်ကိုသာမီးရဲ့မိသားကိုမောင်းဆယ်ရမရလို့ဘူးမဲလိုဒီလေးသာမီးမျိုးလိုများငိုးနေရပါဘူးကိုယ်စားလာကြပါဘူးကိုယ်စားမီးရဲ့မိသားကိုမဲလိုဒီကမရလို့ဘူးကိုယ်စုံမင်းရဲ့ပါကလေးအန်ဆိုင်စီကအာပါပြီငါအိပ်ပြောနေတာမသိနိုင်ဘူးတော်လေးကပေါင်းဖိလို့မသွားလို့ရပါဘူးအကိုစားဆိုပြီးဆိုင်လို့မသွားဘူးလားမပြီးမနေတာမြန်မာနေလာတဲ့မောင်းဆယ် ကိုယ်စုံမင်းနဲ့တဆင်းတောင်ဇီရိုနာမှာမင်္ဂလာဆောင်ဟဲ့ပြောပါချစ်အဲ့ဒီတရင်မျိုးတွေအဲ့ဒီကိစ္စတွေညက်နေရတယ်မပြောနေလို့ငါပိတ်ထားတယ်လေအမေငါပြောတာမမြင်ဘူးလေညနေကအမေအမေကဘာလို့ပြောတာလဲမင်းပြောမှရှောက်ခွဲမှာပေါ့ကွာမကြည့်တော့ခုမှရောက်ဘူးလို့ပြောတာမင်းပြီးကြတယ်ပြနေတာပြောတာတော့ပေါ့ခုမှရောက်မင်းတော့ပြောနိုင်ညက်တာတမျိုးခုမှရောက်ဘူးလို့ပြောပြတော့ ပြေလာမလို့ပြေလာတယ်ကိုနေရတယ်သူကကိုလာစိတ်ထဲကပြောရင်မျက်နာတယ်မျိုးပြောနေတာပြောကမပြောနေတာမပြောရအောင်ကျွန်တော်မကြည့်နော်ကျွန်တော်ကမနေကိုလာလိုက်ပါကျွန်တော်ရောလာရွာကျွန်တော်ကလည်းပြောရသေးမယ်ခေါင်းကြီးရှင်ခုံလာတော့ကွာကျွန်တော်ရကြခင်ဗျာမင်းပြောတဲ့ညက်နာတယ်မျိုးမလို့ငါဆုံးခဲ့ပြောပြီးတာကွာစိတ်ထဲကပါဗျာဟိုငိုးမနေသမ်းပါနဲ့ငိုးနေတော့လည်းဘာထူးမှလည်းဘူးကွာ ဒီမှာကိုယ်ထောင်ကြပါပါကိုစုံကားတာကောင်းပြောသမ။အဲဒီသာဇာကလည်းရေးစရာ။ဒါလည်းကိုစုံမင်းရဲ့ဒေသနာဇီလိုလာမှာမင်္ဂလာဆောင်အဲဒီလင်းကြလို့ခြေခွဲလာခင်လေးနဲ့ဂျင်းနေပါအဲ့လိုလိုကိုစုံမင်းကတရီးမဆိုင်တတ်မုံမင်းကလာလို့ကြတယ်။မိုင်းလို့မင်းသမီးတွေများနေတာဇော်မင်းစိတ်ကြတာဘုန်းတော်၆တယ်ဗျာကိုစုံမင်းလေးစိတ်ရှုပ်သွားကိုနဲ့ဆန်းဘာပဲမနဲ့ညာ တန်ကမင်းကြီးခွေးစီလေမတော်သေးရတာဟဲ့ဖာသမားညညာတယ်မြတ်ဖေးပြဆက်ပိတ်ပြောပြောလေပါလဲနှာခေါင်းကြီးရဲ့မာလို့ချားပါတယ်နော်ကောင်းတာတစ်ခုမှမပြောအဲ့တော့ကျွန်တော်ကောင်းတာမပြောမှတော့ကျွန်တော်သူတို့မာလို့အားကိုးနေပါလေဇော်မင်းကြီးလည်းပဇက်ကြီးပါတယ်မင်းတို့တက်ပြောတက်တဲလို့အစကတည်းကပြောပြီးသားတဲအောင်မှာမပြောနဲ့တဲအောင်မှာမတီးနဲ့မင်းတို့အလှည့်ရောက်ပြီးချက်ချက်ကူးဆိုင်မင်းမပဲရတာမင်းမပဲရပ
ไม่รู้จักบาเนี่ยล่ะไม่ยอมไม่รู้ป่ะนอกเจ๋งนอกเจ๋งก็ไม่รู้เนี่ยไม่ยอมล่ะไม่รู้จักบาเนี่ยล่ะไม่ยอมไม่รู้ป่ะนอกเจ๋งนอกเจ๋งก็ไม่รู้เนี่ยไม่รู้จักบาเนี่ยล่ะไม่ยอมไม่รู้ป่ะนอกเจ๋งนอกเจ๋งก็ไม่รู้เนี่ยไม่รู้จักบาเนี่ยล่ะไม่ยอมไม่รู้ป่ะนอกเจ๋งนอกเจ๋งก็ไม่รู้เนี่ยไม่รู้จักบาเนี่ยล่ะไม่ยอมไม่รู้ป่ะนอกเจ๋งนอกเจ๋งก็ไม่รู้เนี่ยไม่รู้จักบาเน
Cukai kau dah tiga ni lah. Tidak cara makau betul macam tu kan? Tukar dah jadi sendiri. Ngamir mana bahu ini? Tato dalam lebih jauh baca tiga. Melo kau lagu, ngalau kau, baca kata nari. Anu lupa. Dusun orang ini ngalau mana kau nak mampu sih? Hamil balau mana biasa? Nampak tak? Siapa macam tu mungkin ni dia buat apa dia? Tadi ada la nak. Betul mo. Adik dia buat macam sulap ni lah. Dengan orang wini jo, siapa orang wini upio mende. Okay. Cukup la bisu bila. Ada apa dia tu? Wini ay siapa orang wini upio mende tu ngalu kau, biar la nak. Hamil apa dia tu? Melu kau kata nari. Melu. Kamu tak baca? Wini jo mende apa? Wini tak baca. Kamu tahu jadi mende apa? ฉันก็ได้วุ้นที่จะอุ้มเชื่อไม่ได้ไม่พาเบียร์จอดอ่ะไอ้หลงจอดแล้วมาเลยเบียร์เสด็จยังจ้ะซูเมย์เนี่ยอุ้มเชื่อไม่ได้นานาลิกกับเบียร์เลยไปจีนเนี่ยต้องให้เราหนีปุ๊บบ้านหลามาเลยงาจูบีจ้ะมาโอ้โหว่าอุ้มจีนเนี่ยจูเนี่ยหรอโอเคมาเลยเบียร์เบียร์กูน่าอีหลามาเลยเบียร์หรอเสด็จอีหลงวันนี้ทุบบ้านดีดีจูเลยอ่ะนี่เนี่ยการกัดที่ตัวดีกูน่ารู้เลยไม่รู้รู้ดูยี่นี่ไม่ชอบกูละโอ้ยเสด็จรู้เลยไม่รู้โอเค
chui chui ni la dia. Lee le sai yo, ah tu le u phiu me dai ni. Lee ni jiao dao dai dai guo. Oh, mai lai. He. Dia gao ni a chuo guo ni ya, ben na ni de qing ga. Wan jin nan mao dao jiao wu. Do nan lu ji luo dai che da ni la. Lee na li le yao yo u phiu me dai ga, ben na ni de qing qing bi, ba da lou da le. Ta khu ne dao lai de. Ba bio. Lee ma mien bu lu la ji da. Ji ji de jiao le ji da guo pe ya. Yu bian ni ji la ge. อ๋องาတော့บาเมียเปลี่ยนပြောတော့ลิงยังไม่มีบุรุษตัวจีดาวอ๋อตะบิลงาก็ไม่มีบุรุษตัวจีดาเมียตัดติชื่อเดลงนี่อ่ะคราวนี้ออกก็จีอ่ะล่ะกูอ่ะนี่แต่เจอตาจีลิงยังชื่อจีตัวมันตะลีตัวจีกูบักกะบักกะตัวจีตัวไม่มีตัวจีตัวตําแหน่งมาเอาเสร็จแล้วกูก็รู้ลงมาပြောนี่ล่ะเนาะเอ๋เมงางาเนี่ยเอาแต่กะลิงตัวจีเนี่ยนครแล้วไม่ได้กูไม่ได้กูกินได้ไม่กินบุรุษตัวเผอมเมงาပြောล่ะกะลิงจีเนี่ยตัวเราอ่ะ ไปมาเมสิดอกตะตาวล่ะตะตาดาบ่เปียโอ้ยน้าอุบลตะตาวล่ะตะตาดาบ่เปียกะบ่สิเอ้ไม่เอามาลูกไม่ได้ยันน่ะไม่ยันดอกกันล่ะตะคู่ไม่ก็เลยไปลูชินอไม่ยังกงไทไปอ่ะไปบ่ต้องไปแล้วก็บาไปลูชินอไม่ยังไทใช่ล่ะก็ไม่เอามาก็ไม่ต้องมาไม่ได้ ก็รอยาซอยี้อ่ะเออคุณน่ะเนี่ยปิ้วโหลชี้เสียเปียวมาก่อบ่พูเนาะป๊อกสิตะบอก่อเนี่ยละตี้ปี้เนี่ยลูมะลาละตี้ละจีขึ้นไล่มาว้าว้าว้าบ่ก่อมาเลยอ่ะก็รอยาพี่ละตี้ลูกชินน้องกว่าลูกเตเตจินว่าก่อบีไล่ลูกไอ้แก่ตัวเมเบ้บ้านตะโอตะลงแน่ตี้ลูกญาบ้านตะหาจีกระดาปี้ก่อมาดาๆๆๆเนี่ยละโดดมาจีโดดได้ล่ะมาซะเนี่ยมาจีโดดได้อ่ะเปียวเนี่ยเป็ดเนี่ยลูกอีชินน่ะไม่มีประสาทมูลิงมายังพุ่งนี้ช
没多少了，没事。我管不管？嘿呀，没没没来交代搞么不？俺是要收南京的，俺来了没有嘛收银？俺没想铺的工，他搞么不行？啊，没有，都没来，都没来的。搞不，俺他不是呀？恰恰恰恰，哎呀，没想过来呀？恰恰。也有。我搞的那那杭州要的没？恰恰恰。他不也没没？俺也在那个南安做皮的。俺都觉得。没那样嘛，拖多的，熬了啊啥？地大呗，前面一样。哎哥，俺那拖不的。啊。俺那不了，俺拖不来的。年老能变多的。那明年？好不着明年，哦。他过来，俺那去了，来过年，俺那拖不了，哦是。他那边熬了啊啥？俺那娃娃拖不都睡好了。有事。俺都那偏来倒没听。好了哥。三年的时候没背来的，哎哥，我了他呗。没皮那样，我啥皮的呢？我们没有皮了都。我啥的嘛，皮皮来的。皮了都。还有没没皮皮了嘛？皮皮来的。还光过来要。没过来。大白的，全部没要，啥啥都不要。好乖的没？没老子怎么跑的？再见。再见，多了。没等你看见了呀？没多了，哥哥。等你没俺讲过我。没把他跑了的。他没我好杀他呀。没有他没有我了呢，没完了吗？啊，不看视频没有？没关了。再见，再见，爹妈呀！关了关，明天进步明天。哎，明天咱们上北看没嘛他？没没得鱼肉还没嘛？没买过鱼。关了关了，俺别玩了，关了。没关了。
ကျွန်တော်ကတော့ဘာလို့ပါဟဲ့လို့မလို့ဖြစ်တာလဲကောင်းတာမပြောဘူးအဲ့ဒါကြောင့်ဂိုင်းမတော်ကိုတို့ TV ပေါ်တော့ဒီနေ့ညသူစမ်းနေအညီပစ်တိကြော်နေလဲပါသေးတယ်ဂိုင်းအဲ့တော့ညကြီးပဲဗျာလို့ရှိတာပါလို့ဟုတ်လားဖြီးဖြီးပေါ့ဝိုင်းချစ်ပေါ့စီတော့အခုမပါတော့ဘူးနော်ဒါလေးတောင်းမနာရအောင်မမာတွေကိုရေးတောင်းမမာတွေဝိုင်းချစ်ပေါ့စီမပါတော့ အမငယ်မှာနဲ့ခင်ဗျာစုံမင်းကြီးပြောတဲ့ဆိုတဲ့ပါလေကဲနောက်တော့ကျွန်တော်အဆူလို့ညီမလေးနေမော်နမန့်နေရာတွေ့ဖက်အပြင်ဘက်ခံတိပြမယ်ဒီကောင်နေမတ်တရရဲ့ကောင်းတာပြောမှာပေါ့ဟုတ်ညီမလေးတင်းတင်းလာလေးနိုင်နိုင်မေးလို့လာယူတာပါခင်ဗျာဟုတ်ဒီနေ့ကြီးအကြီးပဲတဲ့တင်းနေမယ်ကြည့်လို့မပြီးဘူးညီမလေး ใช่มาจ้ะมาใช่โซนไหนล่ะโซนไหนมาเลยออนไลน์ไลน์ออนไลน์มาเลยอภิมัคขายาเมเนาะไว้ชิปอสิมาเป่ากันโดมอนมะเนี่ยวกับอภิมัคขะไม่จีรอยอกตรงมาดีโลจู้ซ้อเก็บบาเด้ลูกอลุเนี่ยตัดติย้ายออกครับเมียวเนลินโดอเล่นยอกพี่เนาะตวยแล้วยอกเฮ้เฮ้ ဆောင်မင်းကထပ်ပြီးတောင်းမရအောင်မယ်ဆောင်မင်းသုံးမိနစ်ပဲချိန်ပေးပါအများကြီးတောင်းဆိုပါဘူးနော်ကျွန်တော်သုံးမိနစ်ကလေးတော့အာလေးဆက်ပြီးလူတကာကြီးဖြစ်တဲ့ဦးဖိုးဟန်အလို့မိုက်ပြည့်တဲ့ဒေါ်ထေးချီနီးပါးရှင်တင်ပြီးသားလူတကာဦးကောင်ဦးအောင်ဆန်းဦးတမီးအလို့ပါဓမ္မသူဆောင်မိသားစုရဲ့ရှင်ပြူနာတာလူတော်မင်္ဂလာပွဲပါကြဲတော့ဦးဆောင်မင်းဒီကိုကြီးကဒီလေးစားစားနဲ့ခွေးတွေတက်ဆက်
စုဂုံပြုတ်ပဲတည်တည်ချင်းကကျန်တာမဟုတ်ပါဘူး။ဟုတ်လား။အဲအလူပင်း
that he appears with a tenoye CD thing in Cherevana. Abi, Anna, and a tenoye CD quinny gule, Chibuli and Marine Papa, a dia de Gurine Papa, no? The Nanga no Chaji Tarik, you mean in a cinema where you are in a marae. Okay, I quit Emma. Thank you.
ชาบิบะเมยายเซนตะปาละตะบะเมยายเซนตะปาละเนี่ยเนาะเออแล้วนี่ก็เสร็จเสร็จเลยเนาะอ่าก็คุยกิจกรรมมาเลยเนาะเออแล้วมาริก็ต้องสุดาริโหจุอุษาติเจ็บฮอบีเออจนเราก็ยาชิเนี่ยเฉยมามะเนดีเนี่ยล่ะเออมันติมิลี ไม่ได้ก็มาเลยอ่ะไอ้เราไล่ชินเนี่ยดูเตียงงาจับไปอ่ะไม่ได้เราย้อมไปตัวอีป้องที่จะทําไม่ไปไล่มั้ยล่ะประสันตองนี่ล่ะไม่ป่าวอ่ะอยู่บาตานี่บาตาอะไรนานๆกามิติเมสุราหมู่ตะบาราตุราไม่ได้อ่ะดีกังงาบ้าช่องไหนไล่เก็บบ้าอ๋ออะหลุล่ะอะกูหลุนี่ไม่ช่องไหนมาอ๋อไอ้มาพยาชิโกราตองมาโอกาตะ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 มาซุบเลยโอกาเมราเนี่ยน่ะมาเว้ยมาล่ะเนี่ยเลยพยาชิโกราตะเกเว้ยเว้ยเราก็เสียดาทาเนี่
Hey, man.
哎，那没，那有草，我那田里土里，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 土
ไอ้มาเดินลาหายเยอะเยสซ่าโดนกว่าอ่ายะบาดีมาจีฮอแลกเลยนี่เนี่ยสวะสวะอืมก้องไหลย่างมาเดินลาอยู่ก้องก้องหนูล่ะอะมากะอีมันไม่รู้จีกว่าเยอะเยอะจีเนี่ยไหนไหนมันจีไว้ไหนมาเดินลาเจ๊อีกูมารู้กว่ากูว่าเจ๊อีไม่รู้อืมโคดิมาเดินลาแล้วเนี่ยไม่จีอ่ะก้องแล้วก้องแล้วกว่าทีนี้งานเนี่ยมาเดินลาอยู่ไม่ชูแล้วมารู้ดีไม่ชูไว้ใหญ่งานเนี่ยอ๋อ
ฟาโซลันไลโดอังกฤษสารีบงลีโดปาเรจบงลีจาจิโตเลยยันดาบิถาถามาโลโดไลโดอเมซาเซนีลาซาถามาโลโดตาชีเนตุสาลาเนตุสาลาอะหันถาโอ้ปิโอลาปิโอลา
อ่าว่าอังกฤษก็ไม่ได้เลยอังกฤษก็ไม่ได้ทางครับเต็มเลยจุ๊บก็ป่วยอ่ะพี่ตาอ่าว่าอ๋อติ๊กบ่อ่าว่าป่วยอ่ะพี่ตาดิป่วยวันนี้กี่ลาตาเลยป่วยป่วยครับพี่ตาป่วยอะไรป่วยเลยป่วยวันนี้ป่วยครับพี่ตาจ้ะสาเต็มไปไหมเต็มไปแล้วอาจารย์งานนี้ผมจะมาลุ้นไหมไหมไม่งั้นอังกฤษรู้เยอะเต็มไปไหมน้องต้องมีสาเต็มไปไหมเสร็จแล้วงานนี้ยังไงโบนุ่นก็คุณชายเด็กอังกฤษสาชิเซ่เนี่ยคนละไม่ใหญ่ใช่ไหมอังกฤ
上对你了，麦茶。那个里头叫哪？你妈今天来的阿姨。宁家凯。宁家凯。哎是。那个里头说。我是方便来的嘛。啊，你妈都叫宁家凯，那个里头叫宁家凯，宁家凯。宁家凯。哎，宁家凯。哎，我爷爷，你是先看，看一下，你只看宁家凯。那个里头来的，你妈都来的呗。好了。OK。那边宁家凯。宁家凯。那康。 นักเข้าอนุอาซิโนสลูกนักเข้าโนสโอเคแล้วนี่เนี่ยใครนักเข้านี่เนี่ยใครโนสนี่เลยสามตัวเนาะอะไรมาดีเนี่ยนี่เลยเต็นอ่ะบอกนี่เนี่ยใครนักเข้าสัวนี่เนี่ยใครโนสเด็ดนี่เนี่ยใครนักเข้าสัวนี่เนี่ยใครโนสอันละไปจ้าหรอโอ้ละไปอยู่ที่ลูกคอยหรือที่เอาป่ะแล้วนี่เนี่ยใครนักเข้าละไปยังไงใครโนสที่ แล้วยูโนดีเอาเดี๋ยวนั่นแหละเจ็ดแปดล้านวะโอ้ยสิไก่โอ้ยสิไก่โอ้ยสิไก่เนี่ยเราโอ้ก็เลยมีเด็กโอ้ก็ละมาเลยเช่นเนี่ยใครนักเข้าละไปอีกก็เนี่ยใครโนดีถ้าจะโนจ้ะฮ่าโนโนดีเหรอตุ้งอะไรตุ้งอะไรก็ยังละถ้าจะโนก็เลยซิวดับลูกเก้านะตุ้งอะไรภาษามาบาร์เลยก็เนี่ยใครนักเข้าละไปอีกวะเนี่ยใครโนดีเก้าเนี่ยใครโนดีเก้า เดี๋ยวนั้นเนี่ยสาธารณะทำมาบ่หูละเนี่ยใครนักเข้าละไปอีกว่าตัวนี้เนี่ยใครโนดีก็ยังดิวฮะเพราะใช่ใครยังไม่ได้ละเนี่ยใครนักเข้าละไปอีกว่าตัวนี้เนี่ยใครโนดีก็ถ้าสุดท้ายแค่ยืนดีจ้ะโอ้แค่ยืนดีดูว่าเป็นจิ๋วจุ่มมาดูแค่ยืนดีจุ่มมาดูโอเคถ้าตัวนี้เนี่ยใครนักเข้าละไปอีกว่าแค่ยืนดียิ่งยังใครโนดีก็ดูมาดูแค่เราจะเล่นเพลงบูบี้อ่ะบ้าบ้าบ้าแม่มาเมลีไหนบู โนดีก็ป้าป้าป้าแม่มาเมลีไหนบูฮับบี้ตัวฮับบี้ไปเลยมึงก็โนดีก็มาเลยเฮ้ยเอ๊ะอาบีเป็นไงมาบ้านเนาะเยสซ่าที่แรกอะมามาเอ๊ะอาซิมาตรงนี้ตรงนี้มันชื่อลูกคนละบ้านนี่แต่แม่ในโรงเรียนมามาเอ๊ะอาบ้าแล้วกูลองกูปองใจได้ยังชอบบอกเลยแต่เดี๋ยวก็เลยมามาเอ๊ะบ้างสิเด้ สัตว์ในนี้เนี่ยตัวอ่างเนี่ยเสียกว่าที่อ่างเนี่ยเสียบางมีอ่างหน้าบาริจีนะอ่างเนี่ยบางอ่างเนี่ยยันลงไหมเช่นเช่นเช่นโอ้ไปบัวหน่อยอ่ะบ้องอ่ะบ้องเนี่ยกว่าจะเย็นหรือว่าไปลงพี่นะครับเราอ่ะเอาดีจีบีจีอะได้ไหม ช่างอะไรมีมองชิดซะมั้งมีอ่ะมีอะไรมาเอ็งอยู่อ่ะเว้ยมีอะไรมันต้องเอ็งเหรอฮะที่มาเชียร์เราใช่ไหมมันต้องเอ็งเหรอเอ็งเดียวเลยทำยังไงลงนี่ไหมทำยังไงลงนี่มันต้องได้พีนอะไรอ่ะไม่ได้ละยังลงนี่พูดอะไรไม่ได้ละไม่ได้ละไม่ได้ได้เลยจำยังลงไหมใช่ใช่เอาสิ เอ็มยังอะไรอะไรก็ต้องพิจารณาเช่นไปเอาน้องก็คนเดียวมาเลยแต่ไม่เอาหรือเปล่าเช่นเออพวกเราต้องเอาใครเช่นมองชิดซะมั้งไม่ใช่บูนี่ค่ะไม่ใช่บูน้องใจมึงไม่ต้องดูชิ้นอะไรที่จำเดี๋ยวไม่ต้องดูไม่ใช่เราไม่ว่าได้ใจมาหรอกมาบูรุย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 บูร
တာကျွန်တော်တို့ရုပ်ရှင်သားကားရဲအောင်ပါ။အမှန်ဒီပေါ်ကကိုကတော့ကုကလေးကကိုယ်မဝင်ခင်အပြင်ကသိပေါ့တယ်လို့ပဲ။ပြန်ကျင်းပါ။ပြန်ပါကရေချင်းတို့သိပေါ့။ရှ်။ကျမရဲ့ဒီမှာကျမ။မ
အချင်းလုံးကျင်းပါလစ်ကျင်လာလေတို့ဆိုတို့ဆိုလစ်ကျင်တယ်တမကလေးရဲ့တမလာမကလေးရဲ့အမေမေမပြားမကြည့်ပါကြည့်ပါကြည့်ပါဘူးရားဆိုညီမညီအောင်ညီမညီလားတမလာမဆုံးကတော့အေးပါမတော့လေအေးပါအဲ့တော့တောင်းတက်တက်တယ်လားတမတမတမအဲ့တော့တို့ရုပ်ကမေမမောင်ချစ်တယ်မအမပြောမှာကမောင်ဖေးချိုင်မောင်တဘောပါပဲရှိခလေးပဲတဲ့ကြလားโอเคสักครับอ่ะครับโอเคจ้ะอ่ะสิเอเนี่ยบาริโดดัมมี่นี่แท้ล่ะล่ะนะพูดก็นะพูดก็เต็มอยู่แหละอะไรหลอกตาหลอกงามัดเดละละเน้นอยู่นะจ้ะล่ะงามัดเดละกูก็ไม่แย่อ่ะบะโลงามมาดิมัมมี่อ่ะเนาะ54321 action เบนาล่ะพี่จ้ะจ้ะจ้ะมาชิมาชิซะมามังสิจัยมังตบอบาเบชิตะเกียบพลอกออกมา5 4 2 1 action เอาเข้าเลยเนี่ยจ๊ะจ๊ะจ๊ะมาแม่มาชิมังกุกุกูตัดติดเลยนะมังสิจัยมังตบอบาเบชิเดี๋ยวนะมาด้วยอ่ะมาสมัครตัดติดอ่ะเลยตัดติดอ่ะเมจานาดอนะมาอุปายอยู่ย้ายได้มั้ยอยู่ย้ายมาล่ะเมจานาดอกุกุกูตัดติดแล้วจะมองดอกมองအဲ့လိုမလုပ်ပါဘူးလေ။အဲ့လိုလုပ်ရဆိုတာချက်ပါ900နဲ့900ခါတက်တယ်။အဲအခန်း900 900ကပါလား။ချက်ပါ900 900ခံလို့တော့မတ်တေလာကိုကြာကြာရမှာမဟုတ်ဘူး။မင်းရတော့အခန်း900 900ပါခါတက်တယ်။မင်းရစမ်းလား။ 5321 action မင်းသားလာပြီ။ချက်ခါချက်ခါချက်ခါ။မာရှင်းမမမချင်မောင်ကိုကိုကိုတက်တင်လိုက်ပါတော့။အဲ့လိုမလုပ်ပါနဲ့မောင်ရဲ့။အဲ့လိုလုပ်တဲ့ဆိုတော့အဖန်900 900ကပါတော့ခံရတယ်လို့မလုပ်ပါနဲ့မောင်ရဲ့အရှာပါရေလမိုက်ကကမ်းလာကြတော့ဖိနေရှုပ်နေပဲစမ်းမနော်ခဲ့မယ် 5421 အရှင်မင်းသားလာပြီချောက်ချောက်ချောက်မာချင်းမောင်ပိုက်စားတယ်တမင်းကြီးအဲ့လိုမလုပ်ပါနဲ့မောင်ရဲ့အဲ့လိုလုပ်တဲ့ဆိုတော့အဖန်900 900ကပါတော့ခံရတယ်လို့မလုပ်ပါနဲ့မောင်ရဲ့ဟုတ်တယ်တမင်းသားငရဲကြီးတယ်ညင်ညူတတ်တယ်မေကနေကြည့်တော့ငါမွေးငါဝဲတော့ပါနင်းရလားဆောက်ဆက်ရှိလို့လားအဲကြောမမနေအကလေးပါတင်တင်တဲ့ကံကိုဟုတ်တယ်ဘယ်လိုပြောနောက်တစ်ခါပြောင်းသွားပြီဘိုက်စားတာကြတော့ကိုကကိုချစ်သူကမမမမနဲ့ပြန်လာလားကိုရကြကိုရကြကိုရကြမမမနဲ့ပြန်လာတယ်ရှင်ကိုရကြကိုရကြကိုကိုပြေကြကိုကိုရကြမမမပြန်လာပြန်တဲ့အချိန်မှာကိုကချွတ်ချွတ်နဲ့ပြောမောင်စာနေပြီလားငိုယောက်ျားမောပြီးတော့ငါလွတ်တက်တယ်အထက်ကကြိလိတာတွေအပေါ်စမ်းတက်တာတန်လေးနဲ့မောစာနေပြီလားငိုမောပြီးအောင်လာလို့တက်မမီးရတော့စာမယ် 5321 action မင်းသားလာပြီချက်ခါချက်ခါချက်ခါမောမောင်ပိုက်စာတယ်တမင်းခွေးမောင်စာနေပြီလားမလေးဟိုဒီသားသိကကောင်းတာနော်ဒီလိုလေငင်းကခိုင်းနေတာသက်ကမောလာပြီးတော့လင်တာယူနေတာတမ်းမယ်နော်အလေးပါတယ်တော်တော်လေးရွာပါနောက်တစ်ခါရမယ် 54321 အရှင်မင်းသားလာပြီချောချောချောမောရှင်မောအရန်အရှင်နေပြီချက်အောင်ထောင်းလိုက်တော့မောစာလေးပြီလားဟေးစာနေပြီလားခင်你应该看你一年包来的啦你说男团我们要都亏不起你说枪没来信你我切了过没有好奇你有白头发吗没切不白头发哎包奇阿拉看他们的要没得拿下来没得拿来叫你回家枪ဘယ်အချိန်ကလေးမောင်မချစ်ခဲ့တာပေါ့မြို့မှာဘယ်အချိန်ကမှမချစ်ဘူးဘာတော့လဲ Okay မိုက်လို့လေးစားပါမိုက်လို့အလိုပဲလို့မနော်မင်းဘက်ကနေဆက်ဆက်လာရချဲမင်းတော့တကယ်မချစ်ဘူးဆိုရင်မင်းတော့မုန်းတယ်လို့ပြောလိုက်စမ်းပါစီဟာမြို့တိတ်မုန်းတယ်ဘာတော့လဲဒီကကြမ္မာတနာနာလားဒီကကြမ္မာတနာနာလားဘယ်လိုလားဒီကကြမ္မာတနာနာဒါယုတနာအဲ့ဒါယုတနာနာဘယ်လိုလဲဒါယုတနာနာတော့အဲ့ဒါယုတနာနာဘယ်လိုလဲဒါယုတနာနာ
ကျွန်တော်ကလာပြီးဓာမီနဲ့ထုံးမကြည့်နဲ့လာပြီလားအဲ့တော့တမီးရပါပါတယ်ဓာမီကြီးလည်းတော့နှစ်ချက်ခွဲလေးလေးနဲ့ဓာမီကငါလိုငါချက်သားမီးဆိုရင်နှလုံးတော့ပြအောင်ငါလည်းနောင်ကြရင်ငါချက်သားဖြစ်အောင်ကြိုးစားမယ်ကဲ ကဲအဲ့တော့ကောင်းစီငွေချီအမေရဲ့တန်ခါးဒါကလူတွေကကြီးကပေါ့ဆန်းကိုတန်ခါးဒါကမကြီးလူမကြီးကဗမာသူကလူစားတဲ့မိသားစုတွေရဲ့လူတော်မင်္ဂလာပွဲမှာဒီနေ့ဒီချိန်ကမှာကျမတက်တဲ့ပညာရဲ့နဲ့ရစိတ်ဒီမဲနေနေသားအားလုံးလူတော်မင်္ဂလာကြီးကိုလာရောက်ပါရမီဖြစ်ဝင်ရတဲ့အတွက်တကယ်ကိုကျေးဇူးတော်ကိုယူဝတ်တာပါတယ်ဟုတ်ပြီကျေးဇူးတော်ကျောင်းလမ်းမရဘူးရှင့်မရောက်ဘူးဆိုအလန်းကလည်း
မနေမြေဒေသကလည်းဝန်းတွင်းဖြစ်နေတော့တကူတကလာမလို့ကိုကျမတို့မောင်နှမတို့တကူတကရောက်လာတဲ့နေမြေဒေသကျေးဇူးများကြီးတင်ပါတယ်အဲ့တော့ဆူလူရင်းကပြောရရင်ပထမဦးဆုံးခြေလမ်းမှာပထမဦးဆုံးခြေလမ်းဖြစ်တဲ့အတွက်ကျမတို့ရှောက်မဲ့ခြေလမ်းတိုင်းဒီလမ်းမှာအပမကျွဆူမဆူညမတိဖို့အရေးကိုတော့အတက်နိုင်ဆုံးသတိကြီးကြီးထားပြီးလုံးလာထုတ်သွားမှာမှန်ပါ့ရဲ့နောက်ပိုင်းမှာဒေါင်းကကမှာပါဒေါင်းကအုံးမေးလို့တုံကျူရတဲ့ဒေါင်းဆိုသည့်တတ္တဝါတွေရဲ့ဒေါင်းမလေးတကောင်လို့ဝစ်စားစင်ပြင်ဆင်ချဲတော့ပြီးဒေါင်းကကအောင်မှာမို့လို့ဆောင်းပေးပါလို့စင်ပြင်ပေါ်ကနေအကြောင်းမှနဲ့သမီးမချန်အလုံးကိုအတနာခံလို့တောင်းမှန်ပါတယ်ရှင်ဟုတ်ပြီသမီးဖေဖေဆိုင်ဆရာဘုဆက်တင်မှာသမီးမမီဒေါ်လာတော့ပေါ်ပါအဲ့တော့မိဘနှစ်ပါးပြစ်ထားတော့ပညာရဲ့ဖြစ်ယနေ့ညမှာသမီးရဲ့ခြေတော်ပေးတဲ့ချင်းကိုနှုတ်ခွန်းချင်ပါကလေဗါရိယနေ့ကြလားမိနာပါတွင်ချမ်းသာဘုဆက်ရဲ့ကြပါစေယနေ့ကြလားမိနာပါတွင်ချမ်းသာဘုဆက်ရဲ့ကြပါစေI'm gonna make you mine.
ကြီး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 ကြ
ကျွန်တော်ကတထောင်းနဲ့နည်းနည်းလဲလာတာကိမောငါလည်းကွာမစင်တာကျွန်တော်ကအငယ်ဆိုတော့ကျွန်တော်လည်းအကွာဒါယူလဲကျွန်တော်ဒါယူမယ်နော်ငါ900မတင်လာပဲရှိတော့ပြန်900တော့ပေးမယ်ဒီနားမှာပေးမယ်နော်အေးချဲအေးအဲ့တော့စင်းနေတဲ့ကလေးလုံးလုံးတော့ပဲမန်းနေနော်ရာဒီကြီးပြန် အဲ့တော့အဲ့တော့မကနဲ့ဒီအပြည့်ချစ်လို့ငါထလာပဲအော်မရဘူးလေနေမြေဆိုတော့သူ့သားကျင်တော့မှာအခုနောက်တစ်ခါရောက်ဘူးလေဒီထွက်နေရလာအောင်လုပ်စရာမလိုပါဘူးဒါပဲသူ့သားမှာတို့ဘာမှမဟုတ်ဘူးရဲ့အဲ့တော့ဟာဟာလုံးလေအဲ့တော့ခါနေမြေမူလာမြေလုံးပါဟာဟာလုံးနေတာကြက်တောင်ခါနေတာမြေကမင်းသမီးရတောင်ခတ်ပြီဟာဘယ်လိုလူရှင်တော်ကြီးကိုစိုင်းစီရတဲ့ဆိုင်ဝင်နေဝင်ချွေးနေတည်တည်ကြောက်နေတာမ
ကောင်းမလေးမလို့ခတ်ပြီးတာယောက်ျားချင်းကတော့အယိုးပဲရမယ်ဟုတ်လားလာလာအေးပါမယ်တော့လာလာယောက်ျားချင်းကတော့ကျုပ်တို့ကဖိနှက်ကိုတက်ပုံတွဲမရဘူးလေကျူရွှေအောင်အောင်ဘာမှတော့ကိုနည်းမလေယောက်ျားကိုတီးရေကောင်းအောင်နွေရလာတာတာတာชาดีดีเลี้ยงเปียงตะละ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 ฉันขารีดีเปียงตะละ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 จินดาคุโมอัมมัตยาชีเซเจมาชิตุตุวินเซวาคาบิบาบิบาบิปิงาเลไม่เป็นไรจะปิเชเมปูเนโลชีเลได้ป่ะอ๋อကမလေးကြတဲ့ပြီးသူ့ကြမတဲ့ရင်ကွာနာမှုကြရရောက်မှာပေါ့ကိုလည်းမတဲ့လားသူ့ကြရောက်တော့ရဲ့အကိုလည်းဟုတ်တယ်ဆရာလည်းဟုတ်တယ်ကွာတက်ရမှာပေါ့တိုက်မှာတိုက်မှာခဏလေးစောင့်တိုက်မယ်နော်ဝီချူရွှေတော်မတဲ့လားရဲ့မတဲ့လားရဲ့ပူရဲ့နော်ဒီမှာဒီလိုချာညာပါလားကြာပြီရပြီရညာမကုံရင်ချန်ထားလိုက်။ကောင်းမကုံချန်ထား။အဲ့ဒါတော့တပောက်ပြီးတပမနာကြီးချိုးဖို့သိမ်းထားလိုက်မယ်။တပောက်တပောက်မကုံရင်ချန်ထားလိုက်။ခါလေးမကုံချန်ထားတယ်။ဒါရင်ရှာဖို့မဆိုးဘူး။ဝေမန်းကမတည်လိုက်။အဲ့ဒါကတာတိုင်းအဲ့လူကရဲ့။ဘာဖြစ်တာ?ချုပ်တောင်းတာ။အပလိုင်းကအပလိုင်းအပိုင်းရေပိအပလိုင်းဘာလုပ်လို့ဘယ်ကျိုးတော့လားအပလိုင်းကတည်းကဟွာကြီးပါဗျာကိုရဖို့ဖို့ဖို့အဲမမောရဘူးကျိုးဟယ်လိုကိုကြည့်ပါဦးဟယ်လိုဒါကြီးတော့ပြီးတော့မကြတော့ဘူးအဲပေါ့ပြီးမင်းကမလုတ်ကြနဲ့တော့ငါရှိစက်ပြီးမတ်တယ်လာကြရမှာတဲ့ဘာနဲ့လုတ်ပါရှိသေးရဲ့ဟာတဲ့ဘာလို့ကျွန်တော်ကျန်ရကဘာလို့ကျန်မှာပေါ့ဗျာအဲ့ညတွေးညတွားလာပြီးလွဲပြရတယ်။ဘာယောဒီရတော့ပြီးလို့လား။ဘာဖြစ်မအောင်။ဒါကြီးရတော့ပြီးတော့လည်းမကြတော့အောင်တော့။ဖြစ်မအောင်။ငါကိုဖြစ်မှုတယ်။ဘာဖြစ်တာ?ငါလူလဲကိုခံစားလိုက်ရတာနော်။ဘာဖြစ်တာ?ဘာတော့ရင်တော့မကြဘူး။အသင်းပေါက်တယ်နော်။ဒီတော့ပြီးသေးမပေါတော့ငါချီးပါ။ကဲအဲ့တော့ဇရဲဇရဲအလုပ်လုပ်ကြအောင်။ဘွားချစ်အချင်းဆိုရအောင်။အမှန်တမ်းပြောရင်ကျမတို့မောင်မတော်တွေခေတ္တချင်းမိုင်းဆိုင်ရာသိအားနေတယ်။ဒီချစ်ပြီးအများကြီးတော့မရပါဘူး။မိုင်ကုန်နှစ်ပုတ်ဆိုတာဒါကျမညင်ကမှာအဲ့ဒါမိုင်ကုန်အများကြီးဆိုရတာ။အဲ့တော့တပုတ်ဆိုမယ်ပထမဆုံးအချင်းကကိုင်းနဲ့ဇုံနဲ့ဆိုရင်ကျောင်းနဲ့ကျောင်းနဲ့ဆိုတာသိပြေမောကောင်းတယ်။ဒါပြီးရင်သမီးလူကြီးတဲ့ကမှာပါမိချင်းရပါကြီးများ2မိနစ်ခေါ်လောက်တော့ဩဃာသာခွင့်လို့ပေးပါရှင်။ဘာလဲတောင်းမှာမှာငါအတန်ဝင်းနေရ။ငါနဲ့ဆိုပါပါဆိုဘာလို့။တချင်းကကလေးအတွေ့ရနားဆင်ပေးပါရှင်။လာပြီ။
င်းကလေးတိဝါချေပေါ်တဲ့တိကိမအိတ်ဆုံးကဒီမင်းနဲ့ပြည့်ခလေးဒီလက်ချိုင်ဘိုးကလည်းမတားကားဆိုဘလုံးကကပလေးတန်းလာတဲ့ဆဲတော့ကပြန်လူကြီးကကိုဟာချက်ကတည်းကဗမာကြီးကပြေးတယ်ငါတို့လည်းကပြေးတယ်ဘိုးတော်သေးလေးနဲ့တရားလဲသူရွှေချင်းချင်းလက်လက်ကိုကိုပြေးတယ်ပြေးတာပဲတောင်းပါလေအမလေးရဲ့ပြင်းနဲ့မချီတာဒီကိုချာကြီးပြင်းထားနေပြောလိုက်သူကလည်းယူဆက်ပြီးတဲ့ကမေပေါ်ပါသာမမစိညာကိုဖုံး right
such a way more than good of finishing. Yeah.